ክርክር። ገበይ ሰኔት ንሕሬ መፋህመት ወዕሬ። እብለ ሀበዩ፣ ባባ ጠቅሰበዩ። ማውዝ ዲበ ዲነ፣ ናውታ ገሉኒ፣ ሰምሰረት ሐይሲ። ባዕላ ቀልባሪ ነበረ ኣታሊ። ስያሐት ሐዋላት ከሽከሽ ሊበል ማለት። እብ ዐገል ንታሌ ዕሽረት ወሕዋሌ። ህዳይ ወስማያት ዔማት ለውቀት ወሐያት። ያዊ ወመጣዕም መቅረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወጣዕሚቶ ድጉም ወሐኳኪቶ። ራሳ ክርክር። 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 ኣላ ዛይድ፣ ዛይድ እት ክል ኢነት ፋይግ፣ ማሻአላ ወተባረከላ፣ ለድንያ መለይ ትርሓብ ወትጽበብ። በስ ሐተ ምን እሊ ጋጽከ ክርሙድ ርእየ አነ፣ በስ እትለ ትባስጠና አነ ብትለ። ስምዓኒ ሼኮ ሶጃ። እለ ድንያ ምን ብዲበ ያኺ። ምን ይበለ ድንያ ዳል ምሰ ወፈጅር፣ ገይስ ምና በዓል አጀል ወተርፍ ዲበ በዓል ዕምር። ገለ ጋጻ ተህይቡ ከሰብክ ምስሉ ወሳግም፣ ወገለ ግራ ተህይቡ ልትወላለብ ዲብ ጋድም ቤለ እስታዝ አነ ገሰላክ። ስምዓኒ፣ እድንያ ዕዳል ምሰ ወፈጅር ቱ። ምን ትሰደድ ዲብካ እግል ትህመም እበ አለብካን፣ ወምን ረትዕ እግልካ እግል ትእመን አለብካን። ሰምዐኒ ሌክ፣ እለ እድንያ ዲባ ዲመ ልዳይም ልዉቅ እንደ ገብአካ፣ ፈርሓን እንደ ገብአካ እግል ትንበር ሀላ እግልካ ያ ሼክ እሱ። የሃ፣ ገበይ መንበረት በስ ሰኒ ጻብጣ ሌከ ለሕሻለ። በአማን ገለ ስለከ፣ እግል መስለከ፣ እግል ትንበር ገአከ ምን ገብእ ዲመ እሊ ገአስከ በስ ፋሬሕ እግል ልግበእ ብቱ። ወመባልስከ ለለአፋሬሕ። እትለ ላቱ በስ አነ ሰኒ እተሌከ። ላኪን በስ ሐተ ሓጀት ኢት ብዲብከ ምን እቲትከ መጽአተከ ምን ገሌ አዳም ለዔጻቱ ሐቆ ዔጻትከ ሐቆ ተህይቡ፣ ኩሉ ኩሉ ይትፈቀዱ። እትሳል ኖሱ እጭር ብሁል እትነ እንተ መንግስከ ምን። ሼክ እሱ፣ እግል ማ ተስል ዲብከ እስከ፣ ከፎ ህሌከ፣ አክባርከ፣ ሰፍለልኮከ፣ ሚ ቱ በዴከ፣ እግል ላ ተስል ዲብከ። ከፊት እትስል እቼ፣ ትሰፍለል መልያም ወመሻቂት ነብር ነበርነ ማይ። ሼክ ሱክ፣ ሼክ ሱክ፣ እንተ ለቃምመ ኢኮኒ፣ ዋልደይቼ ለምን ርሕመ ፈገርኮመ ዲበ የተሰልከ ሰምዐኒ ሌክ። አረ ከፎ ህሌከ ውሊታት ወሀጀር ወሳክት ታርፈ ሼክ ሱክ። አላሁ አክበር ድግበትከ ወዛይድ። ያ እንተ ለልብከ ከፎ ባልቃቱ። ዐሌከ ለዐመቼ ዳፍአት መስኪነት ዋልደይትከ ለረሒመት። ዐሌከ ለተለፉን ለአብዛሕከ ዲበ። አምሸከነ እትለ ላቱ መሸኮ ምንከ ወቀጠፍ ቀርዒዶ ትበ ቤለው ለእሲት። እትለ ላቱ መሸኮ ምንከ ና። ፈቀድ ቀያራ ሼክ ሱክ። ሐንገል ናይ አዳም ክም ኮምፒተር ገብአ ዘመን ናይ AI ቱ ለዲቡ ህሌነ። ለለአትሐደ ወለኢለአትሐደ ምኑ ግትም ለአለብከ አነ ሐንገልከ ሰምሕ ሌከ። ስምሐኒ፣ እትሊ ወክት እሊ ለኢለአትሐዜከ አዳም ወለኢለአትሐዜከ ጀህት ጠዋሊ ደሊት እግል ቲባለ ህሌት እግልከ። ወላ ለአትሐዜከ ሂኒ ምስለ እግል ትሽቄ ህለ እግልከ። ቢዝነስ ከብ አዳማተ ሼክ እሱ። አላሁ አክበር ትግበእ ዲብከ ያ ጀማዐት አልኬር፣ ሱብሓነላህ። በገ እንተ እለ ሐው ገበት ሳምንታይ እንተ። አነ ህዬ መታሊቼ ወመስንዬ ሳምንታይ ቲለ እግል እታለ ይሐዜን። ዐሌከ ለእሊ ኩሉ ምስል ለሓለፍናሁ ጥዑሙ ምሪሩ ሐተ ዶለተ መሰሕ ሀብካሁ በስ ደሊት። በገሰከ ተሓገለኒ። አዘ ምን ግትጽባጥ ተሐዘ ሌከ በገ። አዜ እግልከ እግል ጽባጥ ሐደ ሌኩ። እግልሚ ቤልከ ምን ገብእ እንታ ትለወን ትድሌከ። እጽ ምትትከ ለትናቀል ዐሌከ ለያኹ ወንትትከ ሐዘ ምን ጀወከ ያኸ ተሓገለኒ ቤለከ ተሓገለኒ በዐል አዋጋ። ስምዐኒ፣ ሽቁል እግሉ ሸቄ ህሌኮ መንታይ ናይ ሽቁልካ ቱ ሰምዐኒ ሌከ። ምስል ገይሶ ወሕድ ሰንዶ ወባክሕት ለባጥሮጦም። ክብለ መናሰበት እለ እንተ ሕሩይ ሌከ ያ ሼክ እሱ ገድፉ። አና ጽብሕ ርግሩገ አና ክላ ተሓጋዝከ ተስዐ ወተሓዜኒ ወክላ ራትዓከ ምንጄት ገይስ ወትትሓባቅ ወተለፎንከ ትደብ ምንጄ። ሪመኒ በስ መነቲት ሕና ወፈነቲት። በስ። አፎ ሚ ቶም መነቲት ትብለኒ። ገሰ ብለካ ሌኮ መን አስባሕ ኸይርከ ይትትጋረፍ ንሼክ እሱ ገሰ። ይእሰል። ላኪን እስከ ምግት ይበል ተሐዘ ህሌከ ገለ እስመዐከ በስ። እንዲኮ ማዕለ ለላቶ ይልታለው። አይዋ። ክነ ልብለ ያ ሼክ እሱ ምጋከ። አነ ሸቁል ናይ አሳላጦ ጣብጥ ህሌኮ መን። አይዋ። ሰምዐኒ ሌክ። ከህረበት ግሉ ትፈአል አልሐዱ፣ ማይ ግሉ ትፈአል አልሐዱ፣ እጃር ቤት፣ ከህረበት፣ ማይ ክመ እሉ ቤልኮ፣ አይ ሓጀት ግሉ ትፈአል አልሐዱ፣ ሐተ በል። ዓረብየት እንደ ዛበው ብስሜቶም እግል ሓልፎ ላልሓዱ፣ ቤት እንደ ዛበው ብስሜቶም እግል ሓልፎ ላልሓዱ፣ ሸሪከት እንደ ዛበው ብስሜቶም እግል ሓልፎ ላልሓዱ፣ ሰሚዕ ሌክ እሎም ኩሎም አውራጎም እንደ አሳላትኩ ማጭ እት እዴሆም ህይብዎም። እግል ሚ ቤልከ ምን ገብእ፣ አነ በዓል ማቅደረት አነ፣ ሰምዐኒ ሌከ፣ ሉቃት አምር፣ ሰምዕ ሌከ፣ ስያሐት ሻቄ ተአምረኒ ማም፣ ምስል መአሰሳት ሻቃነ። ዳኢመን ወአበደን እሊ ህኒ ለሐደ መስላከ። ጋጽ ፋርሕ ለሐደ ወላ አውቃት ለሐደ። እብለ እንተ ሰምስር ዋና አሳልጥ። ሐው ገብአው መነቲት ገብአው ወለ ኢገብአው ወድ። ኢገብአው ወኢገብአው። አወለ ሸቁል አሳለጦት ወሊታት ናየ እንዶ እንተ አትዮ ሌከ ላኪን ሐን ምሽክለት አለቡ። ከም ርኢናሁ ገብእ። እንተ ልኡክ እንተ በለቱ። እብ ዐረቢ ሙርሳል ልቡሉ። አምር ሌከ ወሕነ ምከሴና ዐሌከ አላ እንደ እንረአ ወንሰምዕ። አነ አግበው አዳም ብዕዳም ኮፍ እግልከ ልክ። ሼከሱ ገሰ ኢልትሐገ ሸይጣን ትትገሰ ብላከ ድዮ። ምስል ንብጠር ወሕድ ንስተ። ወሐረ ሊተቅበ ቡን እሊ ምህነት ታነ ገለ ሰላክ። ሰምዕ ሌከ፣ እግልሚ ቤልከ ምን ገብእ፣ ፈን ናይ ህግየ እግል ተአምር ብክ። እስሉብ ናይ አቅረቦት ከፈት አቀርብ እግል ተአምር ብክ። ሰምዐኒ ሌከ፣ ሐንገል እግል ሀለ እግልከ ብዲቡ። እሊ ምህነቱ ወገጽ ፋርሕ ለአትሐደ ያ ሼከሱ። ሊተቅበ ቡን። ደሐን፣ ኢልትሐገ ሸይጣን ቱ እሊታት ሐቆ አምጻእከ፣ እታመ ሻቅለቼ አቱ ሰበት ህሌከ ላዝም እግል ንትራከብ ቱ በስ እብ ገሌ። ግር አለ ላኪን፣ በዓል ሰኔትከ ኢትትረሰዕ ወመታሊትከ ሰማዕኒ ሌከ። ዶቅ ረበስ በል ለገበይ ጻዕዳ ገይስ ገአከ ምን ገብእ፣ እብ ሸቁል በስ ግን ንትሓበር ቱ፣ ምሽክለት አለብነ። ከነ በል ያ ሼከሱ ያኸ፣ ቺርስ ያኸ ወድ ፍጉራይ ያኸ፣ አብሽር ያኸ ወድ ፍጉራይ ለሰዋክሱ ያኸ፣ ሐዛ ምን ገብእ ከርዩ። ወይ ሐዛ ምን ገብእ ለዓርጉ፣ ፈታ ምን ገብእ ለሓድሩ፣ ወይ ፈታ ምን ገብእ ለሐማርጉ። ኩሉ ትሰውጉ፣ ጉ ጊ ጋ ጊ ጊ ጎ፣ ምስል ሼከሱ ራስ ቀደም ያ። አብሽር ያ፣ ምሰል በል። አይዋ። አይዋ። ሸቁል አዘ በሐዲስ ግን አንብቱ። ሳልማ፣ እለ ለአያም ወዴክያ፣ እግልነ ሰኔት ኢኮን፣ ወእግለ ሰበ ቤት ሰኔት ኢኮን፣ ወእግል መአሰሰት ሰኔት ኢኮን፣ ወምን ቃኑን በራተ። ግረ እለ፣ እለ ኩሉ ኩሉ ክትደገም እያለባን። ጠዋሊ ሪሻይ ሐቢቢ፣ በስ ለሐልፈት እታ ሶ ሶሪ፣ ወግረ እለ ህዬ ድግም ይአብለን እስለካ ህሌኮ ነስ፣ እሊ በስ ወዐድቱ። ላኪን አና አብ ዕያል ምስለ ሸቅል ቤት ወከደን ህዬ በስ ኩሉ ረእሱ በስ ፈድወት ኢረከብኮ። ወእምበልሃማ አዜ ይሐሰእከ መትረስዖትመ በስ እት አካኑ ቱ። ወእንተ ህዬ አባይከ ሰፈርያት ዲቡ ገአከ ሚነ ግሱይ ገአከ ወግረ እለ ህዬ አብ ዕያል። ወአዜ ዕዳይ እግል ኢልትአከብ ዲብና ገሌ ሐል ምን እንወዴ ለሐይስ። እዛ ላተ በስ ገበይ ጽቡጥ ህሌኮ። ዕዳይ ኦሮብ እግል ትሽመሚነ እንቲ። ሳልማ፣ እንቲ ግረ እላ ልትሀመልከ አለቡ። እዛ በስ ይማም ዋዲ ለሌኮ። እንደ ሀለ እየ ወንበር፣ ሪሻይ መሐል ገብእ ወዴካ ግሌ ገጨ ወግራይ አሰናይ በስ እንታ ምን እል ርእሸ በስ አሰናይ ከሬካሁ ምኜ። ሳልማ፣ እብ ዋጅብ ኖስ ንግኑ ዲዓል ገና። ምናተ አነ እብ ሰፈር ወእብ ርስዔ ወእንቲ ህዬ እብ ይዐረዮትኪ፣ ወለ በዝሐ ሳልማ፣ ለበዝሐ፣ ለበዝሐ እብ ህኮት፣ እብ ህኮት። እግል ንገይስ እብ ቀደርና፣ አዘ እግል ዛይድ ፉኑ ይህሌኮ አነ። አይዋ። ኩል ኖስ እግል አሳልጦ ኪቱ። ናይ ማይ ልግባእ ወናይ ከህረበት ወብዕድ። እንተ በስ ለግሩሽ ናይለ መአሰሳት ለትቤሉ ጀፈር ክሪ፣ ለዳሊክ ይጸንሕዮ። ጠዋሊ ጾርካ ለቅለልካ እንሻአላ ከመ ጾርየ ለቅለልካ። ኖስ አምዕል ለእግለ መጸውነ ዕዳይ ብእኩም ወእለ እግል ንብተካቱ ከም ቤለውኒ እንዴ ለዐዳድ ወአነ ድንጋጽ እቡ እግል እሽተሕ እበ። ሐለ ላኪን እደ ኖስ በርድት ቅርት እበከ ወሕጥ አበልኮ ከትም እበየ። እለ አዳም ብዕድ ዋድያ ምን ገብእ ምድር ወአኬክ ሳልማ። ምድር ወአኬክ። እደ ኖስ ክናተ ላኪን። እዘ ግረ ለደገጊ ወለ ግሩሽ ናይለ መአሰሳት ጀፈር ክሪ። ሓድር ያ ዋሊ ለአምር ምስልካ ልጥዕም ለነቢር ደለ እንተ ቴልካሃ በስ እት አካና። አሃ። ብስምላህ። ላኢላሃ ኢለላህ መሐመድ ረሱሉላህ። ለሕጻን ጸብጠቱ። ተአኸረ። በዲር ላቱ ዕሉም ተዐለም ይዐለ። እዘ ላቲ መረ ዋሕድ ተአኸረ። ሱብሓነ ለቃድር። ከም በዲር ህሌት ሚ ቡ? አነ ላቱ በዲር ንኡሽ ልስዔ ወለለምቤ። ወእት መውዕድ አጊድ ትረከብ ወዐቢ ልትአኸር ነምር ዐነ። እዘ ላኪን ኩሉ ትገለበ። ወላይ ሰኒ። እተ መጽአት አስነይና፣ እተ መጽአት አስነይና፣ ሱብሓነ ለቃድር። ላኢላሃ ኢለላህ። አሃ፣ አዑዙ ቢላሂ ሚነ ሸይጣን ረጂም። ያ ረቢ፣ ሸርዕ እንታና ከላና ነውስ ከሌከ። አዘ ለለበስኮ ሌኮ ትብለ። ያ፣ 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 ኬን በላ፣ ኬን በላ፣ አዑዙ ቢላህ ምና፣ ኬን በላ። ላኢላሃ ኢለላህ፣ መሐመድ ረሱሉላህ። ዓሚ ክቤር መርሓባ ዘንም እዩ። መርሓባ ይበክ ወደይ። ዓሚ ክቤር ለወድ ዕሜር ያ ኣኺ። ዮም ሚቶም ምን ምትዓውዞ ለኩም ሆካ ክነዓውዝ። ምን እሊ ሰነ ሐብል ለሐልፍ ዐለ ይርኤካው። ለይ ብራቁ ገይስ ሳልም ብራቁ ብናዓውዝ ዐልኩ። ኣሃ። ዓሚ ክቤር ያ ኣኺ ልትራርዕ እንታ ዳም እግሉ ግድር ምን ኣብያቱ ፈግር ኣለ ያ ኣኺ። ክነይ ተዓውዞ ምኑ ያ ኣኺ። ለዛይድ ወይ፣ የለ ድራር እንታ ይኮን። ድራር ብርድ ብቅርቱ። በስ። ዘመን ኮፈ ከይደለ። ልባስ ስትረቱ። ኣዮ። ኣዳም ዐውረቱ ግል ስተርሀ ለግሉ። ኣቢ። ኣይወ። ኣቢ፣ ኣቢ። ሰኒ ለ። ኣባ ማንኩም። ስማዕኒ እንታ። እንታ በዓል ሞቶር ዲብ እንታ እግሉ ተኣኸርከብ እዩ። ላ፣ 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 ዓሚ ክቤር፣ በስ ማዕሌሽ፣ ኣነ ዮም ሸቀለየተት ንእሽ የተጣባዕትኮም ዲኮኒ፣ ይተኣከርኩም ምንኩም፣ በስ ሳምሑኒ፣ ማዕሌሽ ያ። ዛይድ ወልየ። ኣሃ። ዕድም ዕድምቱ። ኣሃ። ኣዮ። እሳዓትኩም ደገጉ። እንቱም እብ ሞቶራት በእገርኩም ተስዕለለይኩም ይኩን። ሕና መለ ሰብ ዓባይ ብጸጋ ደንድመቃሽ እት መውዕድና ማጻመለ። ኣዮ፣ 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 ላ፣ ላ፣ ዓሚ ክቤር፣ ማንኩም፣ ታ ማንኩም፣ በስ ዮም ሳምሑኒ፣ ምን ለሓር ላኪን፣ ቁርኡስ ይተኣከር ግል ደገፍ። ደሓን ታት ምሽከት ሎ ይበል። እዚ ግምት ላኪ ኮካ መስለካ ዛይድ ወልየ። ኣና ወዓመትካ ምስተል። ኣዮ። እለ ሰዓይ ወለምባይ ቀድሩ ይሌና። ወብላማ ህይ ነትራሳዕ ሌና ሓንጋል ፋርቃ። ዓብይ። ወጋራትናማ ህይ ባዝሓ። ኣዮ። ኣብል ክራይላ ድካን፣ ኣብል ክራይላ መከዘን፣ ኣብል ክራይላ ኣብያት ንወስና። ኣዮ። ኣብል ከረህበት፣ ኣብል ማይ ንዓረብ ብይጋና። ኣዮ። ምን ለውሐር ኩሉ እንተ ግደትፍዐናቱ። ኣኽራ ሻራ ፍቅዳና ወሕና ተራዚ ናይ በካ ወንታ ዳፍዖ ገና። ምሽክለት ወናይ ታዕባትካ ሄ፣ ግን ሃበካታቱ። ተማም፣ ተማም፣ ዓሚ ክቤር። በስ ኣና ዓሚ ክቤር። ምከር የክምንኩም፣ ግልኩም ይሰደየኩም፣ ግብ ምን እሰድ። ምሽክለት ጠለብል እጃር ልብሉ፣ ልዳፋዕ ልብሉ፣ ኩርኡስ የርእየኩም ትሁን ኣነ። ወና ናየ ህን እንቱም ግድም፣ ኣዋያመ ለኩም ማይ ተቡለ ግድም። ናታ ዓበቸ። ኣብሽር፣ ኣብሽር፣ ብረንቶ፣ ብረንቶ፣ ብረንቶ። ናይ ታዕባትካ እትምም ከባልካ ትለደይ ከገልከለ። ካላስ፣ ካላስ። ኣዘ ኖሲ ይባ፣ እንካ። ኣፍቀድካኒ ሊቱ ገድም ናይ ከርሀበት ውራቅ ብናይ ማይ። ሊቱ። ኣይዋ፣ ኣይዋ። ወሰላዲ መላተ። ኣይዋ። እዚ ጊድ፣ ጊድ። ናይ ማይ ኣይ፣ ወላ ናይ ኣይ፣ ወላ ናይ ከርሀበት። እንከኒ፣ እንከኒ፣ ላማተ። እዚ ጊድ። ኣይዋ። ወደፍዕና ለብር ባርከክ። ወላ ያ ሰላም ዓሚ ክቤር ርኤካ። ወላ ልእንትባት ለዓስከሪ ርኤካ፣ ወላ ንዛም ለዓስከሪ። በስ ናፍዔኩም ኣይ ሓጀት ካይን እታ ወቅታ ጣዕ ተብልዎ ህለየኩም። ኣነ መይተ ዓስከርየት ሃሌነ ወለም። ዓስከር ምን ብሉካ ያ? ዓስከር ወኑስ። ላኪን ዓስከርየት ርኤካ ምን ነገር ፈግረት። እቲ ሓንገል ላኪን ህለ። በስ ሰራ እታ ሓንገል ሓደ ከም በዲለ ህለ ድሚቡ። ኣነ ከማይ ለቤልካ እንተ ወራትካ ሳለት ወኣነ ሰከ ድካ እንግዲህ። ስምዓና ዓሚ ክቤር። እሊ ጃረ መካዝንኩም፣ እሊ ጃረ ደካኪንኩም ለጉርውሹ። ኣፋነ ይትከበትምንኩም እንቱም ኣሰሮም እግልም ኩርኩር ትብለኒ። ላ፣ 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 ብሩሽ ግሩሼታ። ኖ ሽግር ትካበታቱ። እንተ በስ ከም መግለብ ኢለካ። ለብዕድ ጋራት ልብሉ ቤለካ እግሉ ድፋዕ። ካላስ። ኣነ ኖ ሳብካትከኒ። ኢላ ኣድም ከምሰል መስሎ በላን ለመጅሪን። እጃር እዱጋም እኛለሁ። እዘስኮ መሰኒ። ግሩሽ ላ ተምካ ዘይትፈትጥ። ደሓንካ ዘይተፈ በይንካ ተራኸብ። ላ፣ ላ። ፈቅነት እዩ። ኣይ፣ እኮ ደሓን ንጊስ እብል እኮ፣ ኣራሕ ንጊስ። ንጊስ? ኣዮ። ያላ፣ ያላ፣ ኡስታዝ። ያላ። ኣራሕ። ፈገን። ኣዮ። ዓሚ ክቤር። እሊ ማለት ትለ ዲነ ይትረይሓኩም ምኑ ምን ገቢ። ሓረ ፋንጋ ክሉ ንፍዓኩም ይኮኒ። እንዳ ጀመ፣ እንዳ ተውቡቱ። እንዳ ማሉ ተበታቡካ። ማሉ ምስ ዋላ ቀሌካ። ሃሎ። ጽወጣ። ማሻላ ወተባረከላ፣ ማሻላ፣ ሻሂ ለበኒ መጻናጁ። ያሬ ሰኒ ሰኒ ወዴክ ገቢ። ሕነ በዲር ሶዳን ነጃት ወለቸ፣ ሶዳን ምሕሲ። ያ ሐሊ ሻሂ ሕልየት ነሐሊ ዐልነ ተመስሊ። ከፎ ተሐሊ ዐልኩም ሓሉ? ሕነ ከፎ ነሐሊ ዐልነ መህለኪ። አቤ፣ ከፎ ነሐሊ ዐልነ እንዴ ሐድር ቁሉ፣ አይዋ፣ አይዋ፣ አይዋ። ሻሂ ምሰካክር፣ ጃቦክ ምን ኦሮባ፣ ወኸቶክ ፊ ሰዋክን፣ ነሽረበከ ሌላ፣ ወንዘከረክ ባክር፣ አልበራድ እምባሻ፣ ወልከባብ ዐሳክር እብለ ነሐሊ ዐልነ። ከምን ዮም መጣይ ዐሊ ምን ተረምስ ወሊታት፣ ጭሩቅሩቅ ወመትዓላይ ወሊታት ይኮን ለወክድ ለህይ ምን በራድ ልትዐለ ዐለ። በጠበላ ኣብ ሕሴን። ሻሂ በራድ ይኮን ኣብ ሕሴን። ለዘት ሐሊብ እት ዐሙርማ በዳ። ታየ ሀላ ዮመቴኒ። ያሬ ሰና አማንኪቱ ሕሴን። ወላሂ ረቢ ክመን ሰና አማንኪቱ። ሐሊብ ምን ዐሙር ወሔሳስ ምን ዕከት ወዝበድ ምን ሖፈት ወእጢሾ እከለት ወተንዱረት ዲብ ክል ሐረት። ወላሂ ሬክበ ያኒ ስብሓነላ ቃድር። አነ ያኒ ሃሽም ዋልና ዓዳት ዳይናሚካይቱ ምደንኪባይቱ የምር። አልሙም ዐለ ልዕሙም እት ልትቀየር ገይስ ልብል። አባኑቱ ወላሂ ዓዳት ቀየረ ነጃት። ሓሎ፣ እሊ ረሲድ ለእቡ ደፋዕኮቱ። ኢልብደ ምንኩም ተፋይሉ ብሎት። በስ እስታህል፣ እስታህል፣ እስታህል ነጃት ወለቼ እስታህል። ሬክም ሕሴን፣ ሽቁል ልትበህል እሊቱ። ሐቴከ ከእተ ወክደ ወዴናሀ ምን ገብእ፣ እብላ ምን ዕዳይ እንሰልም። ወእብላመ ህዬ ዋጅብነ ነአተምም። ወክልኢቱ ማሻለ ወትባረከላ ደሚር ለረይሕ ቱ። ወምን አስቡሕ አስቡሕ ቀራቅሖት ባብ ምኑ ትድሕስ? የ፣ ምን አምጻክዮ እሊ ህዬ እሊ ህዬ? አወል ከራክሖት ናይ ባብ እደ ተርፈ ምሕሲን። አዳም ኖሱ እንደ ረአ ወእንደ ቀርአ ገይሱ ወዳፍዕ ሀለ። ወእለ ሊወደ ሄኒ ሐነ መጅቡሪን ቶም ማጥኡ። ወእለ ሐስል ሀለ ምን ገብእመ ንሕነ ያኒ ኩሉ እብ ሰበብኪቱ እብ ሕሴን። እብ ሰበብኪቱ ህዬ አማን ዋጠ ነጃት ወለቼ። ሕና ደ ያኒ እግል ንፍረህ ኢኮኒኒ። እንቲ ዲብ እዳረት ናይ ቤት በስ መረ ፈዳቢት እንቲ እም ሕሴን። እተ እዳረት ቤት። ላኪን እትሊ ዳፍዕ ናይ ማይ ወከህረበት ውጃር ቤት ወእሊታት በስ ፈሸልኪ ፈሸል ዐዚም እብለከ ህሌኩ። ሕነ ኖሱ እብ ሰበብ ናይ ርስዐ ናይኪ፣ ከም ዐድየት እሉ ዳፍዐናክ ህሌነ ያኒ እንደ ትከመራትነ። ወጁከት ዲብ ከም አካን እግል ትትከፈል እግልኩም ተሐዙ ህሌኩም። ሽቅል እብ መሳዋቱ ትብለ ዐልኩም ማሚ። አዘ ላኪን ዲብዬ ተረግ እንደ አበልኩሙ፣ ክእንቱም ዲብ ክል መሓብር ዲቡ ተአንጎጉ ህሌኩም። ወአነ ዲብ ከም አካን እግል እከፈል እግልኩም። ዲብ ከም ወእንቱማ እብ ሕሴን ምስልዬ ፈሸልኩም፣ እተ ፈሸል ላታ ፈሸልኩም ምስልዬ በስ። ፈሸልኩም። ደሓን፣ ደሓን። ግረ እለ አነ ትሌኮ። እንቱም ስከቦ ሌጠ። ሸግል እዘከሩቱ። ወዕዳይከ ተወቅተ ድፍዐት ሄኒ። ምነ ቀየም ለሰኔቱ። ወእንቱማ ፋሽላም ዲቡ ይዓልኩም። ላኪን ርስዐ ሰኒ ኢኮኒ። ሰላተ ህሌት ርስዐ ገይስ። ኢትፍሪ፣ ኢትፍሪ ነጃት ወለቼ። ወለ ፈሸል ዐላ፣ ለፈሸል ዐላ ዘልዓልዩ። ሐረ ህዬ ያኒ ግልት አንስ ሑሃ ጋሻ ኢተመስሎ ልብለ ዐለው። ታሚነ ህሌኪ? ገሌሁ ለአዳም ከረ እጃር ቤት ወከህረበት ወማይ ዕዳይ ኢለአመስሎ፣ ያኒ ኩሉ ረእሱ ኖሱ ይፈክር እቡ። ከመሻክል እቱ ልትከሪ፣ መሻክል እቱ ልትከሪ። አይወ። ክመ ንሕነ ጋና ምሲ። ወላሂ ሐዳር። እንተ ሕውና ወመልሀይና ወጋምያይና። ባረከለ ፊክ። ወሓይስና ወበዓል ገጽና ወሓክማይና። ባረከለ ፊክ ይበ፣ ባረከለ ፊክ። ተሓይሶ፣ ተሓይሶ። አናማ ያኒ እምበል እብኩም ምገረምኮ ይበ። ሐሬ አዳም ርኢካ እብ ሕድ ገርም ወእብ ሕድ ለሓይስ ወእብ ሕድ ሰኒ። ሰኒ ሌካ። አዜ ለመስአለ ልግለ ሐዜከ ዐልኮ። አቤት። አነ እሊ ክሜል ይሒለቼ ለሐዜ ሐዛቸወ። ወኖሱ ቃኑን ደኬደ ከምስልየ እተ ቃኑን ከይታሌኒ ልበከ ቀስበናላ። ወብለ ሽኩክፋ ምሌና እግላ ለሐዜ። ሽኩክፍ ትበው። ያ ለጢፍ፣ ያ ለጢፍ፣ ያ ለጢፍ። ከሚቱ ምን ልብል ሀላ አዚ? ወላሂ ለመኽዘኑ እሉ እጁር አነ አምር ሌካ። እብ አሳስ ናይ ቃኑን ናይ እጃር አብያት እጁሩ ምነ አነ። ወህቱ ምነ ውዕል ምኑ ልትጋፍ ገአ። ወአናመ ሕኔት ምስሉ ሐቴ ወክልኤ እብል እንዴ እቤ ዶል ዶል ተመገፉ እትሊ ከግፉ ዐልኮ። ሱብሓነላህ። አዘ እንተ ቃኑን እንደ ክትከ ያኒ ትወስኮ ዐልከ። አይ ወስኮ ዐልኮ። ያለ ጀላልከ። ወአዘ ኩሉ እንደ ሰራ ያ መኽዘን ይሕደግዬ የእጃር ወስክ ገንሐተኒ። ወብለ ዱዩግዬ አለከ እግላ ሐዜኮኩም። አይ፣ ወገህ ግባ፣ ወገህ ግባ ክሜል ግሁፍ። ሱብሓነላህ ቃድር። ያ ጀማዐት አልኬር፣ እሊ መግሀፍ ወክሜል በስ፣ ያኒ ክነ በስ ሕድ ፋራግ አበው። እንተ አድም አወል ህቱ ካልጠ ሳማነ ሌከ፣ ወእንታመ ሄኒ ከላጥከ። አዳም ምን ቃኑን በራ ከፎ ወስክ። ሐር ህዬ ለአዳም እብ እደ ኖሱ ዲብ ሸረክ እንደ ትከረ ጣሬዕ እለ ኢትገብእ ንሰማነ ሌ። ቃኑን ቃኑን ቱ ወምኑ እግል ንፍገር አለብናኒ ኩሉ ሮሱ። እላ ኢበዴት ምንዬ ሐዳር። እላ እንደ በዴት ምንዬ ኢኮን። ላኪን ለአዳም እግል ሕድ ምን ለሐስብ ሰኔት። ወሐረ ሑካ ወፈታይካ እብ ቀላል ግትብ ምትከስሩ እንዴ ቤት ዲኮን። አነ ቃኑን እንደ ቀቤኮ ኢኮን። ወአዜ ስድ ሐልፋ ጨክበት ሃገሌኮ። አወል ሚቱ መህለከ አድም እንተ ሰኒ ህሌከ ባረከለ ፊክ። ሑከ ያኒ እብ ኢነፍዕ እግል ትክሰሮ ሰኒ ኢኮን ወረቢመ ኢፈትያ። ላኪን ለሑከ ሐቆ ሕው ይገብእ ገብአ፣ ወሐቆ ኢልሐስብ እግልከ ገብአ፣ እንታመ እግል ትሕሰብ እግሉ መጅቡር ኢንተን፣ ሰምዐነ ሌከ? ሐረ እንተ እግል እሊ እናስ እተ ከይድለ ቃኑን ምን ኢትተለዮ ቃኑን ኒጊስ ምን ትብሎ ክእተ መንጫቅት አነ ወሐልፈየ ይብልኒ። ክላ በስ ይበረድና አባ ጣሑካ። ላ ይበረድና አባ። ምን ቤቼ ፍገሮ ገንሐተነ በስ። ዶል ኢዶለ ምነ ቤት ለአፈግረካ ወለ ሽቅሉ ጀግልብ ዲብካ። ወለ አካን ከማ ለአምር ሌካ፣ አካን ሰኔት እብ ቀላል ትትረከብ ኢኮን። አወል መለይ ለርዝቅ እት ረቢ ልዓለሚን ቱ። فعلا، فعلا። ወለ ቀድየትኩም ህዬ፣ በስ ቀድየት ዐዊሰት ተ ወናይ ደሚር ተ። አማነ ሌከ ማሚ። አዘ እንተ ያኒ እሊ ነፈር በዐል ማል ቱ። ፍገር ምንዬ ቤሌከ ምን ገብእ ቤቼ ሐዝያ ህሌኮ ሐቆ ቤላ፣ እንተመ እግል ቲቦ ለትቀድር፣ እንተ ለትወድየ በስ ያኒ ወክድ ሀበኒ ለዐፍሸ እግል አንክስ። አውመ ህይ አካን ሽቁል አስክ ሐዜ ትብሎ ዲኮን፣ ለቤት ቤቱ ሐቆ ገብአት ቤቱ ቱ ለትሐድግ እግሉ። ሰማነ ሌከ? አነ ያዕኒ እንተ ገድም ሐው ሕና ውህደጎትና ውለ ቀድያትና ረአዋ ትብል ህሌከ ምን ገብእ፣ ደሐንቱ ሕና ያዕኒ እንጀርብ፣ ጀርበ ሰከይ ይከሊ። ላኪን በስ ያዕኒ ለቀሪምና ክሜል ገብአ ምን ገብእ፣ አነ ለቀድየት በስ ብዙሕ ይስእያ። እቱ ለእኑ ሕውትነት አዝመ ምኑ በስ ከያዕኒ ጠባላል ማል ወመግሀፍ ውሊታት ዲቡ ስሉጥ ሀለ ረቢ ልብለሶም። እዘ በስ እግል ንጀርብ ትበሃል። እግላትና። አህለን ወሰህለን። ዐም ክሜል ለወድ ዕሜር ለተረርፍ ጅሌል። ያኸ አነ ዐም ክሜል እሊ ተለፎንኩም ዶል ለጭር እንደ አበላ ፈውረን ክም ቅጥረት እትለ ቀጠር በህለት አርዛቅ ክም ተበስቶ አከድኮ። አወል ለቀጠር መጠር እንደ አዘምከ ምኑ ኢትትዓየርኒ። አነ መላጄ ኢኮን ጀራሕኮ። እለ አርደት እንተ ለሰትር እተ ወቃምም እተ ልሌከ እግል እብሪ ጀራሕኮ። ሳክት ኢትትሃገየኒ። ሓሻ ወለላ ዐም ክሜል አባይኩም ለተዓየረ። አነ ገሌ ምነ ዕላማተ ፈራሶትኩም ገብእ ሻርሕ ህሌኮ እቤቱ ከባ ቤለ ንሴላይ አፍገራ ንሳል በልሳ። ሐሬ ያኒ አይ ሓጥር ልብለ ምን ክትፈቸ ግረቦ ወአይ ጸጋይ ልብላ ተአርቀየ ስከቦ ለትብል ረያ ምሕላየት ዳይመን እግልኩም እንፈቅድ በማሚ። እንቱም ያኸ ክቶፍኩም ሀብኩም ወዐጭምኩም እብ ሰበትኩም ወእንቱም ለወዴኩም ወእግና ያኒ እቡት ለእነብር ለህሌነ ዐም ክሜል። አዜ በስ ሳምሑኒ ቀላጥ ዋደ ህሌኩም እንገብእ ደሐን። ባረከለ ፊከ፣ ባረከለ ፊከ። ገድም ሐቆክነ ትቤ ሳምሐኮከ ይባ። አዜ ስምዐኒ፣ ከበር እንተ ለትፈትዩ ወለትሐዝዩ ወለትፈርሕ እግሉ ራክብ እከሌኩ። ለመክዘኘ ነፈር ኦሮ ለለአጅሩ ይርከበሉ። መክዘኘ። አቢ አድም ጻብጣ ለማ መክዘንኩ ዐም። ዐምከ አድም ኖሱ ለአምር እግል አፍግሩት። ኖሱ ፈግር ሀላ፣ ወንቱም ተፈግሩ ለይ። አነ ውህር አነ ስምዐኒ፣ እንተ ክሳር ተሐዘ ሚ ተሐዘ፣ ሐወይ ተሐዘ ንጋጋ ስለኒ፣ አነ ደላሎ በጣም ግል ሐዘ ሐዘ፣ ላኪን በህለት ያነ ከይ ማቅረሕማ ህላትኩም ምን ገብእ፣ እግል ነአትፋህመኩም እንደ ቤት ያነ ክልኢትኩም አባውና እንቱም ኢኮን። አነ ክሜል ወድ ዕሜር፣ እንተ ግሩስ ዓግብ ምን አለከ፣ አነ ብዕስ አብሳር ግል ኢኮን፣ ኢኮን፣ ላ፣ ላ፣ ብስምላ፣ አወል፣ ብራሐ፣ ምልሃይኩም ዐም ክሜል። አነ በስ ያነ ሐቆ ትፋኩም ገብአ፣ ወኖሳ ሐቆ ለሐድጎ ሀላ። በስ እትለን ክልኤ ዮም ወሰለስ ዮመቴ ዘቡን ብዬ እግሉ በስ ስከቦ ወሶነ በስ መክዘን አነ ገለ ተእጅሮቱ። خلاص ለበል፣ ለበል። እዘ ፈሀምነ ማ? ፈሀምነ። خلاص በጋ ገለ ንሰጣይ በጋ። ላ፣ ላ፣ ባረከለ ፊኩም። አነ ዘ ሽቁል እንደ ሐደኩም ሰበት ህሌኮ፣ እተ ሽቁል የግል አቅብል። አሰናይ ለምህመት አመርኩ። خلاص ይባ። መክዘን ላኪን፣ በስ መዙ ዲብየ። አብሽር፣ አብሽር። አተፋቅና። በስ አነ እግልካ ገለ ጸበርቲ። ላ፣ ላ፣ አብሽር፣ አብሽር። አይዋ። መርሐባ፣ መርሐባ። يلا، مع السلامة. ኸይር ትግባእ። مع السلامة. ሳልማ፣ ዛይድ ምህነት ሰኔት ጥቡጣም ህሌኩም ስምዓና። ሰኒ ለአሳልጥኩም ሀላ? ማሻአላህ ወትባረከላ፣ ሸይጣን ይስማዕ በል ሓልተ ተማም ለአሳልጥ እግልና ሀላ። እንቱም ዐድ ሪሻይ ናይኩም መትበዝሖ ትግል ተአምሪ። እጃር ቤትኩም፣ ማይኩም ወካህረበትኩም አፈ ኖስኩም ይትደፍዖ። መአት ሐዛክ አዳም ተአጅሮ እግሉ። ሄሄያ። እለ በስ ሰላም ዐሌኩም ተ። ወእንቱም ጅራም እግሉም ይህሌኩም፣ ሕና ምን መን ንሐምቅ? ስምዒ ሳልማ፣ ሕነ ብለ ዐባይ ሕነ፣ ወብለ ልትለአክ ጅነ አለብነ፣ ወአብያት መታጅር ብነ፣ ምኑ እንደፍዑ፣ ሰምዒኒ ለኪ፣ እንቲ ላኪን፣ እብ ሰበብ ሕመቅናኪ፣ እት ራስ እጃር ቤት፣ ማይ ወካህረበት፣ ሰምዒኒ ለኪ፣ ራብዓይ ደፍዓይ አጀርኩም። እሊ ህዬ፣ ዐደም ተርቲብ መንበሩኩም ትግል ተአምር። ላቲ፣ ይኸው ግን ሕኩም ልእሲት ለአትባዝሖታ፣ ወሕና ብሕዳን ራምቃምኪ ነአምር፣ ወሐር እንቱም ህዬ መን ተረእቶ ዐው ጭቅምት እዴሆም፣ ኖስ ለምርካብኩም ርኤኪ፣ ሕግላን ለሓይሱ ግተ አሚራ ለበኪ። ሰልማ፣ ሰልማ። ወለትዬ። አደብ ውደይክን ኢትትዓየሪኒ። ወትምኔትመ ህዬ እብ እስሉብ ሰኒ እግል ተአፍሂመ ዐለት እግልኪ እብ ገበይ ራትዐት። ሰልመ ህዬ እክል ለተትሐርቅ አለብኪ። እግል ተርቲብ ቤትኪ ህዬ ሰኒ ኢኮን ትብለኪ ህሌት። እለ ህዬ አማናቱ በስ። እላቱ፣ እንቲ መግረት እሊ ዲብ ህሌኪ በጋ፣ ወሕነ ህዬ ቤትነ ኖስነ ነአምራ፣ ወእበ ወዴናሀ ህዬኒ መሻክልነ ህላ እግልነ ግተ አምረ ለበከ፣ ወሐረ እግል መን አዳፍዑነ ብህላም ሕነ፣ ወእንቲ ሐቼ ትምኔት ህዬኒ አመሽርሕኪ ረኤ አወል ግተ አሚረ ለበኪ። ሓሊ አድም ሽቅል እንደ አምረርኩም ዲቡ፣ ዱርተክ እንደ መጸኩም ወስክ እንደ ትብሉ፣ ረቡሻሙ ይህሌኩም፣ እበ ለትቀረረት እግልኩም አፎይ ትገይሰ ሰብ አማን ገአኩም ምን ገብእ። ህቱ እነ ከስሲ ከሴኪን እግል ተአምሪ፣ ከም ሐዜነ እንወድዩ። አይዋ። ቤት ቤትኩማ ምን ገብእ፣ ቃኑን ሀላ ወሕውትነት። እብ ገበይ ቃኑን ህዬ አጀራየ ምንኩም፣ እቡ እግል ትጊሰ ዐለት እግልኩም። መግሀፍ ሰኒ ኢኮን ምስል ኩሉ አዳም ለአትባትከካ። እለ ላታ ሰልመ በስ አማናት። እንደ ሐሊብ ስተየ ሐልቼ ጁከት፣ ዔብ ርሓ እንደ ይደለ፣ ዔብ አዳም እግሉ ቀዋቅል፣ ሓሊ አድም ሄኒ ፈግረ ምንኩም ይትስምዖ፣ ዲብ ቃኑን እንደ ጌሳ ቆቅ እግል አብለኩም ትባ ወሪድኩም። ቤት መን እግሉ ተግጣምር፣ ቤት ቤትናታ፣ ከም ሐዜነ እንወድየ፣ ወእንቲ ጁከት ህዬ ራእያም ክሌና፣ ደሐን ዋዕልየ። ኢላቴ፣ ያምል ምን ኢንሻአላህ። ጊሲ ወጊሲ፣ ጊሲ ወጊሲ። ህግየ አማን ወሃታ። እመ ገፍሐ ከልብኩም ዳባ ዲብኩም ሙ ቢልኩም ለአውድሕና። መንኮር። እንደ ሐሊብ ስተየ ሐልቼ ጁከት ዮም ላተ ተማም ረያሕኪኒ ምና። ሰልማ፣ አና ናዮም ወጅዐተኒ እንደ ኢኮን፣ ናይኩማ ላኪን አማናቱ። ድፋዕት እጃር ቤትኩም ሐገልኩም፣ ሰብ መአሰሳት ዐባይ ምን ገብኦ፣ ደሐን ቱ። እንቱም ላኪን እጃር ቤትኩም ወከረበትኩም ከፎ እግላ ተሓግሎ። እጃር ቤትኩም ወከረበትኩም ዔብ፣ ዔብ፣ ዔብ። ወምን ኩሉ ሳልማ ሪሻይዲ እበ ያማ ለዓሮ እቡ። በስ ዐድየት ብዙሕ አጽንሐኩ እግሉ ኖሱ እበ ዋድሃ ለሰ እንዲኮ ብዕደት ይወድየ። ያ ሐልቶ፣ ሕና በስ ምን ዐድየት እንደ ንሀርብ እበ ወዴናሃ። ግረ እለ ላኪን፣ እንሻላ እግል ንሕሰብ ዲባት። አዘ ላኪን ሐልቶ፣ ማረ ርይሓም ህሌና። ሰልማ፣ ሪሕት ዐልክ፣ ላኪን ሰኒ ትወዲ ህሌክ። ሕሰቢ ሸዋየ። ዕበይ ገዳምኪ። ዕበይ። ዓም ኣደም፣ ዓም ኣደም። ሐተ ዶል፣ ሐተ ዶል። መርሐባ። አህለን ወሰህለን። ዓም ኣደም ያኸ። ሚ ቱ ያኸ፣ ሸቃለ ኖሶም ሸቅዎ ማሚ ኬን ወእንሰር ትብሎ ያኸ፣ ሚ ቱ። ገሰው አርሕቦ። ከዘ እንታ ክነት አበቸ ሌካ ወላቱ ሼክ ሱ። አበ እለ ከፎ ይአበ ዲብኩም፣ እንቱም አቡነ፣ እንቱም ወሑነ፣ እንቱም ዓም ኣደም። ሐውትነት፣ ሐውትነት አየ ሀለ። አነ ወእንተ ሐው ምን እንገብእ፣ ዐሌክ አላ ምስላ ክሜለ ጉፍ እንደ ገአካ፣ ከመስደር ናይ ርዝቅየ ትትባእ፣ መክዘንየት ደልል ህሌካ፣ አ? እሊ የአምረካ ምሰልካ ወላ ከበርካ ለብዬቱ። አላሁ አክበር። እላ ተለለ ፈርሕ አልኮ፣ ምነ ፈርሕ አልኮ ይፈገርኮኒ። ያኸ ዓም ክሜል አቡከ አደም ለመክዘን ኖሱ ለሐድጎ ሀላ። አዘ ዘቡን ታማጽእ እግሉ ኢታማጽእ እግሉ ቤሌ። ናነ ሸቀ ምስልከ ከፎ ኢበል ዓም ኣደም። አነ ህዬ ኖሱ ዓም ኣደም እሊ መክዘን እሊ ከፎ ሐድጎ ሀላ እንደ እቤ ኖሱ እቡ ሰአለኩም፣ እቡ እግል ሰአለከ እትላኬከ አልኮ። ደሓን፣ ደሓን። እሊታት እግላ ኢለአምረከ በሉ ሼክ እሱ። እንቱም ለደላሎ ኤካ ክሳርኩም እተ ደላል ሰበታ ሰብ አብያት ወመአጅረት ድሕት ዋክሖ ወግሩሽ ከማታት ሌጣ ጋር ሸቁልኩም። ላኪን አነ ነሲሐት ተአውደኒ እላ ቀድየት ትረፍ ምና በሪ ምንካ ሌኩ በስ። ዓም ኣደም፣ አወል ኢትቅለጦ ዲቤኒ። ዓም ክሜል አው ደላል ብዕድ ግል አምጽቶ አተአጅረ ቤሌኒ። አነ ሄኒ አነ ሐዞቼ ብዕድ ግል ንስአ ሐዜኮን። አነ ብዛቱ እብካ ሰአልኮ። አቡ ኣደም ጻብጡ እንዶ እንቱ ከፎ አተአጅሮ ቤሉ። ህቴ ሄኒ እዘ ምኖ አተአጅሮ ቤሌኒ። አዜ እንቱም እንተ አተፍጎ ምትሳነው እግል ክልነ ሰኔት። አነ ሄኒ ዘቡን አምጽእ እግሉ ቤሌኒ ወራክብ እግሉ ህሌኮ ሰራሐ። ሐር ከም ኢትብል ምነ በዲር እብል ዐልኮ አነ አምር ዴካ ወአነ ሁቴ እት አሰርሒ ድሌነ በስ። ወእንታመ አላሁ አዕለም ደላት ለተሻብቅ ምና ይኮን። ምሽክለት ያ ጀማዐት አልኬር፣ አነ ሄኒ ኩሉ አካን በስ ክረፍ ወገብአኮ ያኸ። ሽቁል ኮግንሽ ቄት አነ ካረፈነ። ዛይድ ሕነ ወእንተ ሐው ገብአነ ማሻአላህ። ወበዲር ሐው ሕነ። ወሽቁልከ መራ መብሱጥ ምንከ ሊኮን ሰኒ ሌከ። አተላልዩ። አተላልዩ። ወለ ውራቅ ህዬ ባከ ጽበጡ ሰኒ ተሓፈዝ ዲቡ። እለ ሰልመት ከኤለ ከዶል ውራቅ ተበዴ። ወዶል ትትረሳዕ ከይዳፍዕ። እዚ ዕዳይ ሰፈ ጽንሐተኒ ቱ ልባነ ሽቁልከ ይብል እዩ ካነ ሽቁል። ወላሂ መን ወዲ መን ወላ ነገስለክ። ለልዳፍዕ ዳፍዑ። ተማም። ወአውራቅ እክቡ። በስ ምነ ጃቸ እንተ ቀሰን እብለከ ሌኩ። እንተ በስ እብለከ ሌኩ። ኢትሻቀል እቡ። በስ ዘባይን ርኤከ ምን ገብእ። ሰፋያተ ሸቁልየ ርኡየ ህሌከ። ግድም ዘባይን አምጽግነ ዐመነ ሪሻየ። አብሽር፣ እግል ሐብር ዲብካቱ። አዜ ስምዓኒ ዛይድ። አነ እትለን ከም ዮም እግል እሳፍር ቱ። እንተ ምን ሳልማ ንዛዕ ወድፋዕ። ህተ በስ ብዙሕ ኢተሐሰረት ወትትረሳዕ። አትፋቀዶት ዲብካቱ። ላ፣ ላ፣ አብሽር፣ አብሽር። ክመ ቤልካሁ ሐው ሕነ። ወሐር አነ እግልኩም ኢወዴኮ ምን ገብእ እግል ምን ወደ ሰምዐኒ ሌ። ሐር አነ ገስዳካ። እለ ለእንተ ወዴካ ሐዳረትከ ወሐጣረትከ ለትአክድ ተ እንዲኢኮኒ። ኦረ ቃይቃይ ልብል ምን ገብእ ዴን እብ እንደ ሸማምከ ሰምዐኒ ሌከ። ምሽክለት እተ ወትከሬክ። አነ ገስዳክ። እንተ በስ ምን ጀሀቸ ስከብ ወሀምከ ሀመ ቤት ለዐባይ በስ ርግ። ሽኩረን፣ ሽኩረን። هذا من عصيرنا نسته። ዮም ሳልመይ ጸንሐተከ እንዲኮን፣ ቡንኩም ሆላይ ጥዕም ወግርም መሪራ፣ እታ ወስታረተከ ባማ። አነ ኖስ ግድ ተስተቅርብ ሪሻ። ሐቆ ፈጠረት ቡን ልቡለ ይሰትያ። ሰምዐኒ ሌ፣ አደ አነ ወእንተ ለዐሲርና እንደ ሰቴና። ብለ ገርነ ንፋስስ ኑስ ቤለው፣ ለእገር ኤከ ጊዝከ አቡ ምንገላ ነብረት ሐቅቅ ቤለው ትረመዳን። ስትል፣ አዲ አየት አግሪ ቤት ሐደኮኪ? ለግላ ቤለኩም ዐድ ሐዳር ጋይሰት ዐልኮ። አዘ እንደ ሐረቅኮ ማጸትኩም እሌኩም። ሱብሓነላህ፣ ማ ተሐረቀተኪ? እለ ቀይቀም ሰልመ ፈታኒት፣ ህተ ውጁከት፣ እንቱም ግሁፋም፣ አድም አስቡሕ አስቡሕ እጃር ቤት ወስክ ትቡሉ አትዓብኩሙ፣ ወአዘ ብሒለት ተፈጉሩ ሌኩም። እንቱም እንሳንያት አለብኩም ቤለ ያኒ። ወረ እንሳንያት እንሳና፣ ወእንታይ ሚ ቤልኪን? ቱም እንደ ቤልኪ ከም መጋየት መጸኪ፣ ምገለ ቤልኪ። አነ ትምኔት አነ፣ ሐታ ይሐደኮ ዲበን ባህደልኩዋ እንግል ተአምሮ። አዘ እንቱም እንዱ ግስኩም ለእናስ አዝ አዝ አፍጉሩ። እኩይ ሐስቦ ግና ለው ግልታ። እኩይ ሐስበ ለው? አይወ። አናመ እኩይ ሐስብ ለው ምን ሌኮ። እዘ እንቱ በስ ቤትኪ እተይ። ወአነ ለወድያ ኖሻ አምረ ሌኮ። መኸሰየን፣ መኸሰየን ከምሰሉ ብላ። መኸሰየን ቤኮን አናመ። አይወ፣ ቤትኪ እተይ። ሰኒ። ቤትኪ እተይ። ሰኒ፣ ደሐን ወዐለ። ወላሂ አልዓዚም። ጋብት፣ ደሐን። መርሐባ፣ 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 መርሐባ ነጅዬ፣ መርሐባ ነጅዬ። መርሐባ ሰሎማ። ነጂ ሕብር ብርቱካን። ምን መጽእ ሌኪ ዮም? መርሐባ ሰሎማ ጻዕዳ። ኣና ምን ኣካን ማይ ወእጃር ቤት መጽእ ሌኮም ባይቼ። ከዘ እሊ ኩሉ እንደ ደፋዕካ ዐረይኪ እቡ? ምን ዲቡ ሰሎማ ሕቼ። እምበር ቀሊል ቱ። ለአዳም ኖሱ ቱ ለእትካቡዱ እንዲኮን፣ ኩሉ ርእሱ የበጥሩ ከኖሱ ብለክ ሌኮን። ምን ትብሊ? ወኢንሻላ ሪሻይ ምና ሰፈር አቅበለ። ሪሻይ ላቱ ረባ ሐፍዘይ ኬን ሰክነ ምኒነ ነጃት ሕቼ። ሕነ ላቱ ምን እለ አውሃሎየት ለደፍዕ ርኤኪ አባሬና ዛይድ ደፍዕና ህላ። ምን ተበርህ ላቱ ነስኩ ዐሬኩ እቡ ሰሎማይ። አነ ትርኢኒ ህሌኪ ኩሉ እንደ አታማምኮ ቀደም ፋዱስ ቤቼ ዐይር ሌኮ። ስምዒኒ ነጃት። እለ ሀገጊ ዐድ ወሮት ርኤኪ እግሉ ኢትገሚ እየ ሰምዒኒ ሌኪ። እንቲ ህዬኒ ሸቅል ቤት እክል አይ ክቡድ ከምቱ ከም ተህዴኪ ግቱ አሚርቱ። አዘ ላኪን ፈርዳ ሰበት ሌኪ መሽክለት አለቡ በስ ተዐሪ እቡ። ሰሎማ ሕቼ አነ ብእኪት ኢቤላ። እግልኩም ተሐሰብኮ ቱ መንባይ። ችም ገብእ እግልና ሐቆ ተሐስቢ ሌኪ ነጃት፣ ሕና አልሐምዱሊላህ ሰኒ ህሌና። ዛይድ ደፍዕ እግልና ሀለ ወአትዐረፌና። ወእንቲመ ለለአትዐርፈኪ ሕዘ ወቅት ህዬኒ ልትሀርበብ ምንከ ሀላ። እለ ፍክረት ከፎ ተ? ግርም ኢኮ? ግርም ተ፣ ላኪን ሽወያ መልሐት መንባይቼ። አልሓይ ተቀጥዝ ገጽ። ተሐን ወዐል የብጠርኮኩ ማዕለሽ ሰሎማ። ላት። ማልሐት እንዴ ተውሕጥ አቢላ። ፍክረት ሰኔት ተ ግተአምሪ። ደሐን ወዐል። የው፣ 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 ሰላ ዐለ ነቢ። اللهم صل على አወል እንተ ክሜል ሰማነ ሌከ፣ ቀላጥከ። እት ሐቅ ናይ አዳም እጅሑፍ ሌከ ወታጅሕፍ ሌከ። አዜ ሕነ ረቢ ፍረህ ራጅዕ እምላክ ህሌነ፣ ራጅዕ ሼጣን ዓውዝ። ሐዳር፣ አነ ምን ከጠቢ? እለ ቤት ቤቼ ተ፣ ሕጉዝ ዲበ ሌኩ፣ ፍገር ምዬ ምን እብሉ፣ ምን ከጠቢ? ከጠ ለቤት ኩሉ ረእሱ። ክሜል፣ ክሜል፣ አወል እንተ ተሐሰብ ሌከ፣ ኢተሐሰብ ደሐን እየከ። አነ ሕጉዝ ያለኮ ኢኮላ ቴልከኒ። ኢጃር ወስክ አው ፍገር ቴልከኒ። ኬን በሉ፣ ትልዕ ምርለ ሐሰት ረባ አብሃቱ አዳም ምን ገብእ ሌከ። አድም፣ ተሐሰብ ሌከ እንታቱ። አዚ እንተ ስምዓኒ። እለ ቤት ምስለ ባኒሃ እንታ፣ ምዝውያ ምኝ እንታ። እትልን ክል ሐቆ ሌካ፣ በስ ፍገር ምኝ። ፍገር ምኝ ብለከ። ሓለተለ። ክሜል፣ እንተ ኩሉ እሊ ያኒ ምን ምግያት ሉሉ ትትሃገል ሌከ። አወለ ፈጊር ያኒ ፈግር ምንከ ምሽክለት ኢኮን። ላኪን ቄር ቃኑን እግል ተፍግሮ ኢትቀድርኒ ኩሉ ረእሱ ብለከ ሌኮ። አስባብከ ራትዕ እግል ልግበእ ሀለ እግሉ። እሊ እናስ ላትቃረረ እከ እጃር እሉ ከልኤከ። ሚ ቤትከ አከ ምንከ። ሚ እንተ ኖስከ ያኒ ተሐገስከ እተከ እግል ትስከና ተሐዘ ሌከ። እሉ ኩሉ እግል ልውዳሕ ወእግል ልትበየን ሀለ እግሉ። ሰምዐነ ሌከ? ፋንጉሕ ፈጅር እግል ተአምሮ፣ እሊ እናስ ቄር ቃኑን እንደ አፍገርካሁ፣ ዲብ ብዕድ አዳም እግል ተአጅረ ኢቀድር። ለቃኑን ኩሉ ረእሱ ክምሰሉ ኢሳምሕ ንምለከ ሌነ። ያ ጀማዐት አልኼር፣ መን አጅራ ወእግል መን ሀይባ እም ወድያ እግሌ ከስስ እለ ቤት ቤቼ ተ። ወለ ሕናቀት ምን ወድያ እቼ መን ለኡደኒ? ለኡደኒ አለቡ ኩሉ ረእሱ። በስ መለይ ሐዳር። ብትኩቱ ሐቆላ ገአት፣ እንተ በስ ለቀድየት ጾርካ ሕደር ምና አዜ። ሖድማ ይትሓላልከና። አዜ፣ አነ ህዬ እንተ ክሜል። እሊ መካይድካ ወለ ወደዲትካ ወለ ጥልምካ ሰበት አምር አነ፣ ሸዋሂድ እንደ ሐብዐኮ ገጾም ሀይበካ ተዓልኩ። አምር ሌካ፣ አዜ ህዬ ለወራቅና ለናያ ውዕል፣ ለናያ ቃኑን፣ እንደ ጸበጥካ እተ መሐከመት ዐሬኒ በስ፣ ወለ መሐከመት ለትብለናቱ እት ክልኢት ነግል ሕፈንቱ። ምስል ንጃዘ፣ ወደሐንኩ። መንኮር፣ ክሜል፣ አደመት ዋላብ ኢኮን። ብረድ እተ ልእናስ አካን ቃኑን ገይስ ሀለ። እንተ ያኒ ሕውትነት ወእንሳንየት ወጎማት ኢላትሐዜኒ ትብል ዐልከ። ቃኑን ቃሙዶ ግተአምሮ ለሀለ እግልከ። ቃኑን ህዬ ኬን ቦሎ ውሊታት ኢልአምር። ገበዩ ሐቴ ተሐተ ተአምር ጨግ ተበስ ጨግ። አርዮ ጊስ። አርዮ። አርዮ አነ ምግል ኢደከ። መርሐባ፣ መርሐባ ብዕያል፣ መርሐባ ከፎ ሌኩም። ስምዐና ብዕያል፣ በስ አዘ ሰላማት ኢተአባዝሕ ሕቼኒ። እሊ ዛይድ ለማይ ወለ ከርሀበት ደፍዑ ይዐላኒ። ወአዘ ለዐዳድ ግንፍተኩት እንደ ቤለው ሰር ማጻሚ የለ ውሱ ተለፎን አበ እግልዬ። ሚ ግሩሽ ተህይቢ ዐልኪኒ? ከመ ለቴልከኒ ሸህርየ ነሀይብ በዐልኮ። እሊ ጤልባይ እሊ ግሩሽነ በልዐዩ። በልዐዩ ብለከ ሌኮ፣ በልዐዩ በስ ዘምቴና። አዘ በስ ገለ ሐል ውደየ ምጸና ብለከ ሌኮ፣ ምጸና። ካላስ፣ ካላስ፣ ዝሓድረ መጽእ ሌኮ። እንተ ሕዘዩ ወእግል እቤ ሐዳር ነስርግ ጽንሔኒ። ሰኒ፣ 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 የለ መርሐባ፣ መርሐባ። የድቦ ፋርሒ ልግባእ እንሻለ ልሕጻን እሊ። እሊ ኩሉ እንደ ፋርስ ዐላ ክነ ግልጥ ለመና። ደሐን፣ ደሐን ግን ንትርኤ ተነሆት። እዚ በስ አቡየ ሐዳር ዲቡ እንደ ተሰልኮ፣ አቡየ ሐዳር እግል አስእልቱ። በርከት ይትበተል ሓለት እላ። ላ ኢላሃ ኢለላህ። ዘንበል ማይ ወልቹ ክፈን ገብሕና። እንተ ጤልማይ፣ እላ ተለምህናትካ ወላ ሕድናትካ፣ ሰራቅ ዋሕድ፣ ዮም ለግሩሽ ለሀብከና ተም ገብአ ለደብ እግር ዛለም እንካ። እንተ ምግት ትወስክ ትትሃገል ሌከ። አፉከ ጽበጥ እስከ አፉከ። ሪሻይ፣ ሪሻይ ኮ ትረክበ ሌከ ጣይ አቡከ። ሕነ ምን ጀሪመት ወዐልም ለከ ሌነ። ለግሩሽከ ህዬ እንደ ኢፈተ፣ እንደ ሰለፈ ወእንደ ትከለፈ እግል ለአምጽአቱ ሰምዐነ ሌከ። ወግለ ሰብለ ሙአሰሳት ያኒ ኩሎም አሰልናሆም። ወለመሻክልነ ራእያም ሰበት ዐለው ፈህመውነ። ወእግል ንጣበረኩም ቱ ቤለውነ። እዚ ኣነ ያዕኒ ምን ጀሪመት ወዐል ሸይጣን ዓውዝ ወህግየ ኣዳም ስማዕ እብለከ ህሌኮ። ወንጠፍኩ ገጥበጥ ይሀ። አቡዬ ሐዳር፣ ጥልም ማ አትሐዘዩ። ሕነ ምን እለ እንዴ ነህርብ እግሉ ማየት እንዳፍዕ ዐልነ። አየ ህለ ሕውትነት፣ አየ ህለ ለቅየም፣ አወ ከረጅ ዲብ ከረጅ ቀየርነ ከኒ። እዘ ለግሩሹ ተዕበት ከብለከ ህሌኮ፣ ወለግሩሹ እጃር። ኩለ ብሓት ሐቴ ለካ እንዴ ከርያ። ሕነ ግተአምር ተዕሪፈት ይምሕካካን፣ ተዕሪፈት ተአምር ሌከ? ኢትምሖኮ፣ ኢትምሖኮ፣ መን ምሖኮ ቤሌኩም? እግል ትምሐከ ለቡ ኖሱ። እብ ከለቼ አመንኮ ቤለ ወለ ግሩሽ የግል ብለ ሳት ልብል ህላ። አዜ እንቱም ብረዱ ንዕኖ ለበገሰው ንዕኖ ብዕያ። አይዋ፣ እንደ ምራትክ ርከብ እንሻላ፣ ምራትክ ርከብ ወለቼ ሰልማ። እንታ ሕነ ምምላከ ሌና ሳምዕ ሌከ። አዳም አዘ ዲበ ሓድረት እግል ልግበእ ቡ ዲቡ። ምን በአስ ወመሻክል ልትረከብ ወለው ለበዴት ባድየት ህሌት። ወእንሻላ ሄኒ አነ በስ ሕነ ግና ስንያቱ። አተ ትገሰ ጊስ። ገሰ ወለዘ፣ ገሰ። ገሰ ወአስተግፍሩላህ ይበል፣ ስብሓንላህ ቃል። እብ ሐዳር፣ እብ ሐዳር፣ ማ ሐለት አለ። ሕነ መፍሁም ትብለከ ሌኮ፣ መፍሁም። ሐር ህዬ ስምዐኒ፣ እሊ ነፈር እሊ ማልኩም ሌጠ ኢኮን ልቱ፣ እጅሑፍ ሀለ ወለሉ እብዱይ ሀለ፣ ሳምዑነ ሌኩም። እሊ ክሜል ግሁፍማ፣ ክም እነ ናይኩም ዋድዩ ሀለ። እዚ ሕነ ክሜል ግሁፍ ማሕበርነ እንደ ኬደ ሰበት ጌሰ፣ ምን ለሐዘ እብ ሞራ ወምን ለሐዘ እብ ቃኑን እግሉ ለትሐይስ ሊዴ። ሕነ እተ ናዩ ኢነህድግኒ። ታምኖ ህሌኩም ማሚ። እንተ ዛይድ ላኪን ሰማነ ህሌካ፣ ክመ ምን ሰልመ ዐፎ ለጠለብካ፣ እሊ ሪሻይ ሑከ ወመሻቂትከ ወፈታይካ ቱ። እኩይ ዋድዩ ህሌከ። አዘ እንተ ያዕኒ ዐፎ ጥለብ ምኑ፣ ሰማነ ህሌካ፣ ዐፎ ጥለብ ምኑ። ወእንቱም ዐድ ሪሻይ ህዬ፣ እንቱም ዐድ ሪሻይ ገበይ ጣፍሐት ሓርያም ሰበት ይህሌኩም። ምን እለ ወሐር ገበይ ጣፍሐት ሕረው፣ እሊ መሻክል እሊ ዲቡ እግል ኢትእተው ሰምዑነ ህሌኩም። አይወ። ያ ጀማዐት አልኬር፣ ሕነ ወመአሰሳት ከደማት ዕን ወአንፍ ሕነ። ኦሮት ከዲብ ወቅቱ ዋጅቡ ለአግዴ። አዘ እንተ ቀናጠል ሕውካ ዐፎ ጥለብ ምኑ። ዐፌ ንበሉ። አዮ፣ ዐፍዮ ሪሻይ። ዐፍዮ። ዐፍዮ። አዮ። ዐም ሐዳር፣ አዮ። ዐፍልል። ወለ ግሩሽ። አዜ፣ እግል ዐም ሐዳር ህይቡ እግልኩም ጠዋል። በስ ሰኔት። አዮ። ሰኔት።